ཡ་ཇུ་ལེ། ཚང་མ་ལ་བཀྲ་ཤིས་བདེ་ལེགས། ང་ཚེ་རིང་རྡོ་རྗེ། Retired IG SSB། ང་ལ་དྭགས་ཤམ་ཕྱོགས་གཏིང་མོ་སྒང་ན་ཡིན་ལེ། དེ་ནས་དག་ས་ང་ཡི་ལྡི་ལི་ཨེར་པོར་ཊི་ཀ་ན་ཡིན། ང་ལ་དྭགས་ན་ཡོང་སེན་དེ་རིང་། ཅི་ཡ་ཡོང་སེན་ཞུ་ན་དེ་ནས་ང་ཏང་ཚང་མ་མཁྱེན་མཁྱེན་པ་ནོག། མ་དུས་ཡུན་རིང་ན་ཕར་ལ་དེ་ནས་ང་ཏང་ཁེ་ནང་ང་ཏང་ནང་པ་ཚང་མས་ལས་འགུལ་མ་ཆེན་མོ་འགྲུལ་ཡིན་ཟེར་ནོག་རྒྱ་གར་ཡིན་ན། ཌོག་ཊར་ཨ་ཀཱཤ་བླ་མ་སྐུ་མདུན་ནི་ཁྲིད་ཡིན་ན། དེ་ནས་ཐོ་རེ་26་ཨོག་ཊོ་བར་ལ་སྔ་ཏོའི་ག་ཏི་10འི་ཀ་དེ་ནས་བུདྡྷ་ཇ་ཡན་ཏི་པཱརཀ་ལྡི་ལི། ཨོ་ཁེ་ན་དྭར་ཀའི་ནང་ཡིན་ནོག་ལེ། དྭར་ཀ་1A། དེ་ཀ་ཁེ་ནང་ང་ཏང་རྒྱ་གར་ནི་སི་ཊེཊ་ཚང་མ་ན་སྐྱོད་མཁན་ནི་མ་ནང་པ་སངས་རྒྱས་པ་མ་མང་པོ་དེ་ནས་མ་ཤལ་བསྣམས་སེ་སྐྱོད་ཅ་ནོག། དེ་ནས་མ་ཤལ་ཡ་ཏྲ་འགྲུལ་ཡིན་ཡོད་དེ་ནོག། ཟླ་གཉིས་གཅིག་གཉིས་ཤིག་ན་ཕར་ལ། དེ་མ་ཤལ་ཡ་ཏྲ་ཁེ་ན་ཐོ་རེ་26་ཨོག་ཊོ་བར་ལ་ལྡི་ལི་ཡ་ཀལ་མི་ནེཊ་སྐྱོད་ཅ་ནོག། ཨི་ནང་པའི་ཚོགས་པ་ཆེན་མོའི་ནང་ཁེ་ནང་དེ་ནས་ཌོག་ཊར་ཨ་ཀཱཤ་བླ་མ་སྐུ་མདུན་ནང་ཨོལ་ཨིན་ཌི་ཡ་བུ་དིསྟ་ཕོ་རམ་ནང་དེ་ནས་ནང་པའི་ཆོས་ཚོགས་ཚང་མ་དེ་ནས་ང་ཏང་ཚང་མ་ཞུ་བ་ཕུལ་ཡོད་ནོག། ལ་དྭགས་པ་ཡིན་འགྲོ་མང་ཆེ་ཧི་མ་ལ་ཡན་རི་ཇོན་སེ་ཡོད་མཁན་ནི་མི་ཚང་མ། དེ་ནས་ཨི་26་ཏ་རིག་ཡ་ག་ཏི་10འི་ཀ་ཁེ་ན་བུདྡྷ་ཇ་ཡན་ཏི་པཱརཀ་ག་སྐྱོད་དེ་ཨི་མ་ཤལ་ཡ་ཏྲའི་ནང་ཐུགས་ས་མཛད་ཅེས། ཅི་ཕི་ཡ་ཐུགས་ས་མཛད་ཅེས་ཞུ་ན། ཨིན་ནལ་ཟེ་29ཨོག་ཊོ་བར་ལ་ང་ཏང་རྒྱ་གར་རི་ཁྲིམས་ཁང་ཆེན་མོ་སུ་པྲིམ་ཀོར་ཊི་ནང་ཁེ་ན་ནང་པ་ཚང་མ་པི་ཊི་ཤན་ཕའིལ་མཛད་དེ་ཡོད་དེ་ནོག། དེ་པི་ཊི་ཤན་འདི་ཀ་ཁེ་ན་ཧི་ཡ་རིང་སྐྱོད་ཅ་ནོག། སྐྱོད་པ་ང་ཏང་ཚང་མ་ཨི་26་ཏ་རིག་ག་བུདྡྷ་ཇ་ཡན་ཏི་པཱརཀ་ག་ཚང་མ་སྐྱོད་དེ་ཌོག་ཊར་ཨ་ཀཱཤ་བླ་མ་ཕྱོགས་སྐྱོར་མཛད་དེ་ནང་པའི་ཨི་ཆེ་བ་ལར་རྒྱའི་ཕི་ཡ་ཁེ་ན་ང་ཏང་ཚང་མ་ཚ་ན་ཁུ་དེ་ཞག་མ་གཅིག་གཅིག་གན་ཊ་གཅིག་གཅིག་ཙོགས་ཤིག་10་བ་ཇེ་ཀ་སྐྱོད་དེ། དེ་ནས་ང་ཏང་ཚང་མ་ཨ་ཀ་ཁོང་ནང་མཉམ་པོ་ཐུག་སེ། དེ་ནས་ནང་པའི་ཆེ་བ་ལར་རྒྱའི་ཕི་ཡ་ནང་པ་ཁེ་ནང་ཇ་སི་ཊིས་ཐོབ་དགོས་ཤིང་། ང་ཏི་ནང་པའི་ཡོད་དོ་མེད་དོ་གནས་ཆེན་རྡོ་རྗེ་གདན་ག་ཀ་སངས་རྒྱས་ཤཱཀྱ་ཐུབ་པ་མངོན་པར་རྫོགས་པ་སངས་རྒྱས་པའི་གནས་ཆེན་ཡིན། དེ་ཀ་དེ་ནས་ཕྱི་རོལ་མུ་སྟེགས་པ་ཚང་མས་ཁེ་ནང་དབང་ནང་ཁོང་གི་སྲིད་འཛིན་སྐྱོང་ནང་ཅི་ཚང་མ་ཁོང་ཡོད་མཁན་འདི་ཀ་ང་ཏང་ནང་པ་མ་ཧྲན་ཏེ་སྐྱོང་ནང་ཁེ་ནང་མ་བློ་ཕམ་ཅན་ནི་ལས་ཡོད་དེ་ནོག། དེ་ཀ་ན་ཁེ་ནང་དེ་ལས་པོ་བདེ་མོ་མཛད་དེ་རྒྱ་གར་རྡོ་རྗེ་གདན་ནི་མ་ཧཱ་བོ་དྷི་མ་ཧཱ་བི་ཧ་ར་ཁེ་ནང་ནང་པ་ཚང་མ་ཧྲིལ་བུ་ཨ་ཅང་ཕྲན་རྟོག་མེད་ད་ནང་པ་ལྟ་དགོས་ཟིན་ཞུ་སེ་ཞུ་བ་ཕུལ་ཆ་ནོག། དེ་ཕི་ཡ་ང་ཏང་ཚང་མ་གཅིག་གཅིག་མཛད་དེ། ང་ལ་དྭགས་ན་ཡོང་སེ་མིང་ནང་ཡ་ལེ། དེ་ནས་ང་ཏང་ལྡི་ལི་ཡ་བཞུགས་མཁན་ང་ཏང་ཚོང་པ་བཞུགས་སེ་འགྲོ་ལ་དྭགས་པ། ང་ཏང་ཁེ་ནང་སློབ་ཕྲུག་མང་པོ་བཞུགས་སེ་འགྲོ། མཇལ་མི་མང་པོ་བཞུགས་སེ་འགྲོ། ལྡི་ལི་ཡ་སུ་བཞུགས་སེ་ནང་26་ཨོག་ཊོ་བར་ལ་མེད་ཁ་མེད་བུདྡྷ་ཇ་ཡན་ཏི་པཱརཀ་ག་སྐྱོད་ཆ། གཟའ་ཉི་མའི་ཞག་གི་ནོག་ཚང་མ་ཐུགས་ད་ལ་ནོག་ཡ་ལེ། གཅིག་གཉིས་པ་ཁེ་ནང་ཨོལ་ཨིན་ཌི་ཡ་བུ་དིསྟ་ཕོ་རམ་མི་ཕྱོགས་ན་ཌོག་ཊར་ཨ་ཀཱཤ་བླ་མའི་ང་ཏང་ཞུ་བ་སླེབས་སེ་ཡོད་པིན་ཏེ། དེ་ནས་ང་ཏང་སིག་ནེ་ཅར་ཀེམ་པེན་ཅིག་བཅོས་མོ་ལེ། ཡིན་ན་ཁེ་ནང་ང་རང་ཁྱུད་མཁན་ཅིག་དང་མཁན་ཅིག་འི་ཙམ་ཞིག་བཅོས་སེ་ཁུར་ཡོང་སེ་ཡ་ལེ། ང་ཏང་ལ་དྭགས་པ་ཚང་མའི་སིག་ནེ་ཅར་མ་མང་པོ་ང་ཅོ་གོ་མ་ཆུག། ཡིན་ནང་ཆུ་ཐིགས་ཀྱི་འདོད་པ་ཟེར་ནས་ང་ཏང་རང་རང་སོ་སོ་ཨ་སྐྱོག་ས་ནི་ཞབས་ཏོག་ནང་པའི་ཆེ་བའི་ལར་རྒྱའི་ཕི་ཡ་ཁེ་ན་ཞུ་དགོས་ཆ་ནོག་བསམ་སེ། ང་ལ་དྭགས་ན་ཁེ་ན་འི་ཙམ་སིག་ནེ་ཅར་ཕི་ཁུར་རེ་མཇལ་ལེན། བུདྡྷ་ཇ་ཡན་ཏི་པཱརཀ་ངེ་ཞ་ཡང་སྐྱོད་ལོ། དེ་ནས་29ལ་སང་སྔན་ལ་འི་སིག་ནེ་ཅར་ཚང་མ་ནང་དེ་ནས་གོར་མེན་ཅིག་ཅིག་སྙོམས་སྙོམས་རུལ་བཅུག་སེ་སུ་པྲིམ་ཀོར་ཊ་ལ་ང་ཏང་ཞུ་བ་ཕུལ་ཆ་ནོག། འདི་ལན་ནང་པ་ནང་མཉམ་པོ་ཁེ་ན་ཇ་སི་ཊིས་མཛད། ང་ཅི་ནང་པའི་ཡོད་དོ་མེད་དོ་རྟེན་བཟང་པོ་བོདྷ་ག་ཡ་མཆོད་རྟེན་པོ་ཁེ་ནང་དེ་ནས་ཕྱི་རོལ་མུ་སྟེགས་པའི་སྡེ་ན་ཅང་ཕྲན་རྟོག་མེད་ད་ཧྲིལ་བུ་བ་ནང་པའི་ལག་ག་སལ་དེ་ནས་ཞུ་བ་ཕུལ་ཆ་ནོག། དེ་ཕི་ཡ་ཚང་མ་བུདྡྷ་ཇ་ཡན་ཏི་པཱརཀ་ག་26་ཨོག་ཊོ་བར་ལ་10བ་ཇེ་ཕེབས་ས་མཛད། ལ་དྭགས་རི་པར་ཙམ་མཛད་ཆ་ནོག། ཡང་ན་ལ་དྭགས་སི་ཆ་ནང་གོས་ནང་སི་སྐྱོད། དེ་མེད་ན་གོས་མེད་ནང་སྐྱོད། འི་ཟུ་ཡང་སྐྱོད། ང་ཏང་ཚང་མ་26་ཏ་རིག་ཡ་10བ་ཇེ་ཀ་བུདྡྷ་ཇ་ཡན་ཏི་པཱརཀ་ལྡི་ལི་ཡ་འཛོམས་ཡིན། ཚང་མ་ལ་ཇུ་ལེ། ང་སྙིང་ཐག་པ་ནས་ཞུ་བ་ཕུལ། བཀྲ་ཤིས་བདེ་ལེགས། ཡང་